ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນໃນຊ່ວງຍາມດຶກໆເດີພີ່ນ້ອງ. ຕອນນີ້ເປັນເວລາປະມານ 2 ທຸ່ມ ກະຈະເຂົ້າ 3 ທຸ່ມແລ້ວເນາະພີ່ນ້ອງ. ມື້ນີ້ພາກັນເຮັດຂອງກິນຄ່ຳພີ່ນ້ອງ ກໍເລີຍກິນເຂົ້າຊ້າແດ່ເນາະພີ່ນ້ອງເນາະ. ກິນເຂົ້າແລ້ວປະມານ 2 ທຸ່ມເນາະພີ່ນ້ອງ. ຕອນນີ້ກະປະມານ 2 ທຸ່ມກວ່າໆແລ້ວ. ສາວຕຸກກະຫາຂ່າວຄາວຕາມປົກກະຕິຫັ້ນແຫຼະພີ່ນ້ອງ. ແລ້ວເຮົາກະກ່ອນຈະເຂົ້ານອນເນາະພີ່ນ້ອງ ເຮົາກະມາເວົ້າມາຈາກັນກ່ຽວກັບຄອບຄົວສີວິໄລຄືເກົ່າເນາະພີ່ນ້ອງເນາະ. ມາຊົມຄວາມເຄື່ອນໄຫວຂອງຄອບຄົວສີວິໄລ ແລະ ນ້ອງທິດາລາວສີວິໄລຄືເກົ່າກ່ອນເນາະພີ່ນ້ອງ ເຖິງຈະເຂົ້ານອນໄດ້ເນາະພີ່ນ້ອງເນາະ. ຄືມື້ຄືນນີ້ທາງຄອບຄົວສີວິໄລກໍໄດ້ໄປຮ້ອງເພງຢູ່ທີ່ງານວັດເນາະພີ່ນ້ອງ ຢູ່ທີ່ງານວັດ ວັດນາຮາງ ຈັງຫວັດແພຮ່ເນາະພີ່ນ້ອງເນາະ. ເຊິ່ງການຂຶ້ນໄປຮ້ອງເພງມື້ຄືນນີ້ກໍຄືທາງຄອບຄົວສີວິໄລກໍໄດ້ຂຶ້ນໄປມອບຄວາມສຸກໃຫ້ທາງ FC ແຟນຄລັບເນາະພີ່ນ້ອງ ຢ່າງມີຄວາມສຸກເລີຍພີ່ນ້ອງ. ມີຄວາມສຸກທັງສອງຝ່າຍ ລະຫວ່າງຄອບຄົວສີວິໄລ ແລະກະ FC ຢູ່ໜ້າຮ້ານເນາະພີ່ນ້ອງເນາະ. ເຊິ່ງແຕ່ລະຄົນພາກັນເຕັ້ນກັນຢ່າງມີຄວາມສຸກເລີຍເນາະພີ່ນ້ອງເນາະ. ແລ້ວທາງ FC ແຟນຄລັບກະພີ່ນ້ອງ ພໍໄດ້ຄວາມສຸກຈາກທາງຄອບຄົວສີວິໄລແລ້ວ ທາງ FC ແຟນຄລັບກະໄດ້ມອບມາໄລນ້ຳໃຈ ຫຼືມອບມາໄລໃຫ້ທາງຄອບຄົວສີວິໄລເນາະພີ່ນ້ອງເນາະ. ເຊິ່ງແຕ່ລະຄົນກໍ ປ້າ ພີ່ນ້ອງ ມາໄລເຕັມຄໍເລີຍເນາະພີ່ນ້ອງເນາະ. ເຫັນແລ້ວລະກະເປັນຕາສະອອນ ເຫັນແລ້ວລະກະດີໃຈພີ່ນ້ອງ ດີໃຈທີ່ທາງ FC ແຟນຄລັບນະ ມາຕ້ອນຮັບທາງຄອບຄົວສີວິໄລຫຼາຍໜາແໜ້ນເຖິງຂະໜາດນີ້ເນາະພີ່ນ້ອງເນາະ. ແລ້ວທາງ FC ກະຄືບາງຄົນກະໃສ່ມາໄລເງິນແດ່ ບາງຄົນກະໃສ່ແຄ່ມາໄລແດ່ເນາະພີ່ນ້ອງເນາະ. ກະບໍ່ວ່າກັນເນາະພີ່ນ້ອງເນາະ ມັນແລ້ວແຕ່ຄວາມຮັກຂອງໃຜຂອງມັນເນາະພີ່ນ້ອງເນາະ. ເຖິງຈະໃຫ້ເງິນຫຼືບໍ່ໃຫ້ເງິນ ແຕ່ທາງ FC ແຟນຄລັບກະຮັກນ້ອງທິດາລາວ ແລະ ຄອບຄົວສີວິໄລດ້ວຍຫົວໃຈເນາະພີ່ນ້ອງເນາະ ຈົນຕາມມາເຖິງວັດເລີຍເນາະພີ່ນ້ອງເນາະ. ແຄ່ນີ້ທາງຄອບຄົວສີວິໄລກະມີຄວາມສຸກແລ້ວເນາະພີ່ນ້ອງເນາະ. ແລະ ມື້ຄືນນີ້ທາງຄອບຄົວສີວິໄລກະພໍໄດ້ຮ້ອງເພງແລ້ວລຽບຮ້ອຍ ມອບຄວາມສຸກໃຫ້ທາງ FC ແຟນຄລັບແລ້ວລຽບຮ້ອຍແລ້ວ ລະກະພາກັນນັບເງິນ ພາກັນເຄຍເງິນເນາະພີ່ນ້ອງເນາະ. ເປັນເງິນທີ່ທາງ FC ແຟນຄລັບໄດ້ໃຫ້ມາໄລມາແຫຼະພີ່ນ້ອງ. ແລະ ທາງຄອບຄົວສີວິໄລກະ ໂອ້ຍ ພີ່ນ້ອງ ຍ້ອນຄວາມໃຈບຸນສຸນທານເນາະພີ່ນ້ອງເນາະ ຍ້ອນຄວາມດີ ຍ້ອນເປັນຄົນດີພີ່ນ້ອງ ໄປໃສກະຄືຕ້ອງຄິດຈະທຳບຸນໄວ້ກ່ອນເນາະພີ່ນ້ອງເນາະ. ຄືທາງຄອບຄົວສີວິໄລກະໄດ້ເອົາເງິນທີ່ໄດ້ມາໄລຈາກທາງ FC ນະ ມາມອບຖວາຍໃຫ້ວັດເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ເຫັນແລ້ວລະກະ ສາວຕຸກເອງກໍຂໍອະນຸໂມທະນາບຸນນຳຄອບຄົວສີວິໄລເນາະພີ່ນ້ອງເນາະ. ເຫັນແລ້ວລະກະ ໂອ້ຍ ພີ່ນ້ອງ ອົບອຸ່ນຫົວໃຈເນາະພີ່ນ້ອງເນາະ. ຄືແບບວ່າທາງຄອບຄົວສີວິໄລນະ ມີແຕ່ສິ່ງດີໆ ມີແຕ່ສິ່ງດີໆທີ່ໃຫ້ທາງຄົນລອບຂ້າງ ຫຼື ຄົນທົ່ວໂລກນະ ເອົາເປັນແບບຢ່າງເນາະພີ່ນ້ອງເນາະ. ຄືແບບວ່າທາງຄອບຄົວສີວິໄລນະ ເຮັດແຕ່ສິ່ງດີໆ ພີ່ນ້ອງ ທາງຄົນທົ່ວໂລກເຫັນແລ້ວລະກະ ທາງຄົນທົ່ວໂລກເຫັນແລ້ວລະກະຮູ້ສຶກອຸ່ນໃຈ ຮູ້ສຶກແບບວ່າ ໂອ້ຍ ພີ່ນ້ອງ ບໍ່ຜິດຫວັງເລີຍທີ່ຮັກ ທີ່ສະໜັບສະໜູນຄອບຄົວສີວິໄລເນາະພີ່ນ້ອງເນາະ. ແລ້ວທາງຄອບຄົວສີວິໄລກະພາຄອບຄົວ ແລະ ນ້ອງທິດາລາວນະ ເອົາເງິນໄປຖວາຍແດ່ວັດເນາະພີ່ນ້ອງເນາະ. ເຫັນແລ້ວລະກະຮູ້ສຶກດີ ລະກະຮູ້ສຶກອີ່ມບຸນນຳຄອບຄົວສີວິໄລເນາະພີ່ນ້ອງເນາະ. ຄືທາງຄອບຄົວສີວິໄລນະ ທາງພໍ່ຄູນະ ຄືແບບວ່າສອນແຕ່ສິ່ງດີໆໃຫ້ກັບເດັກໆເນາະພີ່ນ້ອງເນາະ ສອນແຕ່ສິ່ງດີໆໃຫ້ກັບນ້ອງທິດາລາວສີວິໄລຂອງເຮົາເນາະພີ່ນ້ອງເນາະ. ຄືແບບວ່າເພິ່ນສອນໃຫ້ນ້ອງນະ ຮູ້ຈັກການທຳບຸນ ຮູ້ຈັກການອອບນ້ອມຖ່ອມຕົນເນາະພີ່ນ້ອງເນາະ. ກ່ອນຈະໄປໃສມາໃສ ເຫັນຜູ້ໃຫຍ່ກໍຕ້ອງຍົກມືໄຫວ້ກ່ອນພີ່ນ້ອງ. ນີ້ແຫຼະຈຶ່ງເຮັດໃຫ້ທາງຜູ້ໃຫຍ່ນະ ຮັກ ແລະ ເອັນດູນ້ອງທິດາລາວເນາະພີ່ນ້ອງ. ຄືທີ່ຜ່ານມາເຮົາກະຕິດຕາມນ້ອງມາໂດຍຕະຫຼອດເນາະພີ່ນ້ອງ ເຫັນນ້ອງໄປງານນູ້ນງານນີ້ ກະຄືນ້ອງນະ ພໍເຫັນຜູ້ໃຫຍ່ແລ້ວ ນ້ອງຈະຍົກມືໄຫວ້ພີ່ນ້ອງ ນອບນ້ອມຖ່ອມຕົນພີ່ນ້ອງ. ການນົບການໄຫວ້ຂອງນ້ອງກະແບບວ່າເຫັນແລ້ວລະກະ ໂອ້ຍ ພີ່ນ້ອງ ເຫັນແລ້ວລະກະ ບໍ່ໜ້າລະ ທາງ FC ແຟນຄລັບ ຫຼື ທາງຜູ້ໃຫຍ່ທາງປະເທດໄທນະ ຄືຮັກ ຄືເອັນດູເດັກນ້ອຍຄົນນີ້ແທ້ພີ່ນ້ອງ. ຍາມເຫັນນ້ອງນົບແລ້ວນ້ອງນອບນ້ອມຖ່ອມຕົນເນາະພີ່ນ້ອງເນາະ. ເຖິງສະແດງໃຫ້ເຫັນວ່າ ທາງຄອບຄົວສີວິໄລ ແລະ ນ້ອງທິດາລາວນະ ເຄົາລົບ ແລະ ນັບຖືທາງຜູ້ໃຫຍ່ໃຈດີທຸກໆທ່ານເນາະ ພີ່ນ້ອງເນາະ. ເຫັນແລ້ວສາວຕຸກກໍຍັງຮູ້ສຶກດີ ແລ້ວກໍຮູ້ສຶກແບບວ່າຂອບຄຸນອີ່ຫຼີພີ່ນ້ອງ, ຂອບຄຸນພໍ່ຄູສີວິໄລເນາະພີ່ນ້ອງ ທີ່ສິດສອນ ທີ່ສອນແຕ່ສິ່ງດີໆໃຫ້ກັບນ້ອງທິດາລາວເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາໄປອ່ານໂພສຂອງພໍ່ຄູໄປນຳກັນເນາະພີ່ນ້ອງ, ເປັນໂພສທີ່ຕອນທີ່ທາງພໍ່ຄູ ແລະ ຄອບຄົວນະ ໄປມອບເງິນຖວາຍໃຫ້ແກ່ວັດເນາະພີ່ນ້ອງເນາະ. ເຮົາໄປອ່ານໂພສນີ້ໄປນຳກັນເນາະພີ່ນ້ອງເນາະ. ພີ່ນ້ອງ ສາວຕຸກຕ້ອງຂໍໂທດຂໍອະໄພນຳສຽງຂອງສາວຕຸກເດີພີ່ນ້ອງ. ຕອນນີ້ສາວຕຸກນະຕັນດັງພີ່ນ້ອງເອີຍ, ຫວັດຂຶ້ນຈະມູກເນາະ, ຍັງບໍ່ຫາຍສະໜິດປານໃດພີ່ນ້ອງ. ຊ່ວງໃດທີ່ແບບວ່າຄ່ຳໆແບບນີ້ ອາກາດເຢັນໆແບບນີ້ນະ ສາວຕຸກຈະຄັດຈະມູກ ຫາຍໃຈບໍ່ອອກເນາະພີ່ນ້ອງ. ສາວຕຸກກະຕ້ອງຂໍໂທດຂໍອະໄພນຳເດີພີ່ນ້ອງ ຖ້າຫາກວ່າສຽງຂອງສາວຕຸກກະແບບວ່າມັນບໍ່ຄ່ອຍສະດວກປານໃດເນາະພີ່ນ້ອງເນາະ. ສາວຕຸກເອງກໍຕ້ອງຂໍໂທດຂໍອະໄພເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານໂພສຂອງພໍ່ຄູໄປນຳກັນເນາະພີ່ນ້ອງເນາະ. ນີ້ພີ່ນ້ອງ ພໍ່ຄູເພິ່ນໄດ້ໂພສລົງເນາະພີ່ນ້ອງ. ຜ້າປ່າມາໄລໜ້າເວທີ ບ້ານສີວິໄລ ຖວາຍວັດນາຮາງ ອຳເພີວັງຊິ້ນ ຈັງຫວັດແພຮ່ເນາະພີ່ນ້ອງ, ຍອດ 7,770 ບາດ, ຕໍ່ຍອດແລ້ວໄດ້ 7,777 ບາດ. ໂອ້ຍ ພີ່ນ້ອງ ສາວຕຸກເອງກໍຕ້ອງຂໍອະນຸໂມທະນາບຸນນຳຄອບຄົວສີວິໄລເນາະພີ່ນ້ອງເນາະ. ຂໍໃຫ້ຄອບຄົວສີວິໄລນະ ມີແຕ່ສິ່ງດີໆເຂົ້າມາເນາະພີ່ນ້ອງເນາະ, ຈາກທີ່ມີງານມີການຢູ່ແລ້ວ ກໍຂໍໃຫ້ມີງານແທບທຸກມື້ເນາະພີ່ນ້ອງເນາະ, ໃຫ້ສົມກັບທາງຄອບຄົວສີວິໄລນະ ເຮັດແຕ່ສິ່ງດີໆ ທຳແຕ່ສິ່ງດີໆເນາະພີ່ນ້ອງ. ໄດ້ເງິນມາໄລ ທາງຄອບຄົວສີວິໄລນະ ຍັງເອົາມາຖວາຍໃຫ້ແດ່ວັດເນາະພີ່ນ້ອງເນາະ. ສາວຕຸກເຫັນແລ້ວກະຂໍອະນຸໂມທະນາບຸນນຳເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານຄອມເມັນຈາກ FC ແຟນຄລັບຂອງຄອບຄົວສີວິໄລກັນເນາະພີ່ນ້ອງ ວ່າທາງ FC ແຟນຄລັບນະຈະເມັ້ນຫຍັງມາແດ່. ຈາກທີ່ທາງ FC ແຟນຄລັບເຫັນທາງຄອບຄົວສີວິໄລນະ ມາມອບເງິນຖວາຍໃຫ້ແດ່ວັດເນາະພີ່ນ້ອງເນາະ. ເຮົາມາອ່ານຄອມເມັນໄປນຳກັນເລີຍເດີ. ມາພີ່ນ້ອງ ຄອມເມັນແລກເນາະພີ່ນ້ອງເນາະ. ອະນຸໂມທະນາສາທຸນຳຄັບ, ອະນຸໂມທະນາບຸນນຳບ້ານສີວິໄລ, ສາທຸເນາະພີ່ນ້ອງ. ອັນນີ້ຄືຍາຍລຸນເນາະພີ່ນ້ອງເນາະ. ສາທຸ ສາທຸ ເມື່ອຄືນ 70 ຫວຍລາວພັດທະນາອອກເຕັມໆ ຫວຍລາວພີ່ນ້ອງ. ອະນຸໂມທະນາສາທຸນຳທີມງານບ້ານສີວິໄລດ້ວຍຄັບ, ອະນຸໂມທະນາບຸນກັບທີມງານບ້ານສີວິໄລດ້ວຍຄັບ. ຂໍໃຫ້ບຸນກຸສົນບາລະມີກັບມາຫາທີມງານບ້ານສີວິໄລແບນດ້ວຍ ອາຍຸ ວັນໂນ ບໍ່ພີ່ນ້ອງ ສຸຂັງ ພະລັງເນາະພີ່ນ້ອງ. ສາທຸຄ່າ ອະນຸໂມທະນາກັບທີມງານບ້ານສີວິໄລດ້ວຍນະຄັບ. ສາທຸ ອະນຸໂມທະນາບຸນກັບເດັກນ້ອຍທິດາລາວ ແລະ ຄອບຄົວບ້ານສີວິໄລທຸກຄົນນະຄັບເນາະພີ່ນ້ອງ. ໂອ້ຍ ພີ່ນ້ອງ ຄອມເມັນກະຄ່ອນຂ້າງຫຼາຍຢູ່ພີ່ນ້ອງເອີຍ, ມີແຕ່ຄອມເມັນທີ່ຂໍອະນຸໂມທະນາບຸນກັບຄອບຄົວສີວິໄລເນາະພີ່ນ້ອງເນາະ. ເຊິ່ງການທຳບຸນຂອງທາງພໍ່ຄູໃນຄັ້ງນີ້ກະ ສາວຕຸກເອງກະຂໍອວຍພອນໃຫ້ທາງຄອບຄົວສີວິໄລນະ ຕໍ່ຈາກນີ້ໄປຂໍໃຫ້ເຈີແຕ່ສິ່ງດີໆເນາະພີ່ນ້ອງ, ການເດີນທາງກໍຂໍໃຫ້ຢູ່ລອດປອດໄພໝົດທຸກຜູ້ທຸກຄົນເນາະພີ່ນ້ອງເນາະ. ແລ້ວເລື່ອງງານການກະຂໍໃຫ້ມີງານເຂົ້າມາເລື້ອຍໆ ພີ່ນ້ອງ, ຈາກທີ່ມີຢູ່ແລ້ວກໍຂໍໃຫ້ມີຫຼາຍໆຂຶ້ນເນາະພີ່ນ້ອງ, ໃຫ້ສົມກັບທາງຄອບຄົວສີວິໄລນະ ທຳແຕ່ສິ່ງດີໆ ພາລູກທຳແຕ່ສິ່ງດີໆ ພີ່ນ້ອງ. ສິ່ງໃດທີ່ລູກບໍ່ຮູ້ ສິ່ງໃດທີ່ນ້ອງທິດາລາວບໍ່ຮູ້ຄວາມ ທາງຄອບຄົວສີວິໄລ ແລະ ພໍ່ຄູແມ່ເພິ່ງກໍຄືສອນ ສິດສອນນ້ອງເນາະພີ່ນ້ອງ ໄປໃນທິດທາງທີ່ດີເນາະພີ່ນ້ອງເນາະ. ຈາກທີ່ເປັນເດັກນ້ອຍທີ່ດື້ໆເນາະພີ່ນ້ອງເນາະ, ຕອນນີ້ກະດື້ຄືເກົ່າຫັ້ນແຫຼະພີ່ນ້ອງ, ແຕ່ວ່າດື້ໃນຊ່ວງທີ່ນ້ອງບໍ່ມີງານເນາະພີ່ນ້ອງ. ພໍນ້ອງມີງານການສະແດງ ນ້ອງກະຮູ້ຈັກ ແບບວ່າຮູ້ຈັກຄວາມຫັ້ນນະພີ່ນ້ອງ, ຮູ້ຈັກນອບນ້ອມຖ່ອມຕົນເນາະພີ່ນ້ອງ. ເວລາທີ່ເຫັນຜູ້ໃຫຍ່ ນ້ອງກະຈະຂໍ ຈະຍົກມືຂຶ້ນມາໄຫວ້ເນາະພີ່ນ້ອງ. ເຫັນກິລິຍາມາລະຍາດຂອງນ້ອງແລ້ວ ລະກະ ໂອ້ຍ ພີ່ນ້ອງ ເປັນຕາຮັກເປັນຕາແພງເນາະພີ່ນ້ອງເນາະ. ຕ້ອງຂໍຂອບຄຸນທ າງພໍ່ຄູ ແລະ ແມ່ເຜິ້ງພີ່ນ້ອງ ທີ່ສອນນ້ອງອອກມາດີເຖິງຂະໜາດນີ້ເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາເບິ່ງ ມາຕິດຕາມຄວາມເຄື່ອນໄຫວຂອງຄອບຄົວສີວິໄລຄືເກົ່າເນາະພີ່ນ້ອງເນາະ ແລະ ຄັ້ງນີ້ກໍຄືທາງຄອບຄົວສີວິໄລກໍໄດ້ໄປມອບຄວາມສຸກໃຫ້ກັບທາງ FC ແຟນຄລັບຢູ່ທີ່ວັດນາຮາງເນາະພີ່ນ້ອງ. ພໍທາງຄອບຄົວສີວິໄລມອບຄວາມສຸກໃຫ້ທາງ FC ແຟນຄລັບແລ້ວລຽບຮ້ອຍແລ້ວ ແລ້ວກະທາງຄອບຄົວສີວິໄລກໍນຳເງິນທີ່ໄດ້ຈາກມາໄລຈາກ FC ແຟນຄລັບມາມອບໃຫ້ກັບວັດ ຫຼື ຖວາຍໃຫ້ແກ່ວັດເນາະພີ່ນ້ອງເນາະ. ສາວຕຸກເອງກະຂໍອະນຸໂມທະນາບຸນນຳເນາະພີ່ນ້ອງເນາະ. ຂໍໃຫ້ຄອບຄົວສີວິໄລນະ ເຈີແຕ່ສິ່ງດີໆເນາະພີ່ນ້ອງ, ເຮັງໆ ປັງໆ ຕະຫຼອດປີຕະຫຼອດໄປເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.